သာလီစွာပါ။ DMG အပတ်စဉ် သတင်းထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်တောင်မှာ ဖြစ်ပျက်နေရန် အဖြစ်အပျက်နန့် တိုင်းရင်းသားလူမျိုးစုရဲ့ အသံကို DMG သတင်းဌာနက ရခိုင်ဘာသာနန့် ထင်ဟပ်တင်ဆက်ပီးတတ်စွာ ဖြစ်ပါရေ။ အေတပတ် တင်ဆက်ပီးလတ်ဖို့ သတင်းတိကတော့ ရခိုင်က မှတ်ထိခံရရေ မိသားစု 80 ရာခိုင်နှုန်းမှာ အသက်မွေးဝမ်းကျောင်းတိ ဆိုးဆိုးဝါးဝါး ထိခိုက်နီပါရေ။ ရှေးဟောင်းအမွေအနှစ်တိ မပျက်စီးဖို့ ULA က ထိန်းသိမ်းမှုတိ လုပ်ဆောင်နီပါရေ။ ရိုးရာရပ်ကမ်း မပျောက်ကွယ်ဖို့ ဆွဲတန်နီရေ မြိုအမျိုးသမီးတိအကြောင်းကိုလည်း တင်ဆက်ပီးလတ်ဖို့ ဖြစ်ပါရေ။ ရခိုင်က မှတ်ထိခံရရေ မိသားစု 80 ရာခိုင်နှုန်းမှာ အသက်မွေးဝမ်းကျောင်းတိ ဆိုးဆိုးဝါးဝါး ထိခိုက်နီပါရေ။ ရခိုင်ပြည်အတွင်းမှာ မှတ်ထိခံရရေ မိသားစုဝင် 80 ရာခိုင်နှုန်းကျော် အသက်မွေးဝမ်းကျောင်းဆိုင်ရာ အလုပ်တိ ထိခိုက်နီရေလို့ DMG ၏ သုတေသနစာတမ်း အချက်အလက်တိအရ သိရပါရေ။ နိုဝင်ဘာ 17 ရက်က ထုတ်ပြန်ခရေ သုတေသနစာတမ်းအရ ရခိုင်ပြည် ကျောက်တော်၊ မြောက်ဦးနန့် ပုဏ္ဏားကျွန်းမြို့နယ်ရို့မှာ မြေမြှုပ်မိုင်းနန့် စစ်ကျန်လက်နက်ကြောင့် ထိခိုက်ဒဏ်ရာရရှိခသူတိ မိသားစုဝင် 80 ရာခိုင်နှုန်းကျော် အသက်မွေးဝမ်းကျောင်းလုပ်ငန်းတိ ထိခိုက်နစ်နာနီကြရရေလို့ ဖော်ပြထားပါရေ။ ယခုပိုင်း မြေမြှုပ်မိုင်းက ကိုယ်လက်အင်္ဂါတိ ထိခိုက်ဆုံးရှုံးထားရသူတိအတွက် အလုပ်အကိုင်အခွင့်အလမ်း ဖန်တီးပီးဖို့ တောင်းဆိုနီကြပါရေ။ မိသားစုစားဝတ်နေရေးနန့် အလုပ်အကိုင် အဆင်မပြေစွာကြောင့် ဆေးကုသမှု မခံယူနိုင်ဘဲ အခက်အခဲဖြစ်နီရရေလို့ မှတ်ထိပီး ဒဏ်ရာရရှိခရေ အသက် 40 ကျော်အရွယ် ဦးသန်းထွန်းလှက ပြောပါရေ။ ဖျားလာကေပါမင်း ဖျားလာကေ အချိန်မှာ ခန္ဓာတိ သဲထွက်စွာပိုင် နာပါ အီကေ ကိုက်တေပါမင်း ကိုက်ပါလဲဆိုကေ အရှိ တခွန်းတခွန်း သောက်ပလိုက်တော့ဟာ အဲ့လိုလေးအပိုင် ရေ ဆလုံးက တကား မျိုနိုင်ပါဘူး နိုင်က မမျိုနိုင်ပါ ဒီလာမှု ပယင်းရှိ တခုကို ရာနီ ခိနှိုင်းနာ ကျဲဖို့စမ ခိတရှုံးတော့ဖို့ရပါလေ ဆာရှိ ရေ လှဖို့ ဖိုက်ခါလေး ဖိုက်တီ မဖိုက်ကလေး မဖိုက် ရေ လူမျိုးတသုံးနာကုန်းကေ ဟောက်ထုတ်ခနိုင်ထောင် ရပါကုန်းရပါ အလုပ်ရှိတခု ပုံဖိုက်ဖိုက် ငွေသက်တမ်းက ပုံဖိုက်ဖိုက် အကူအညီတော့ တခုလို့ ရှောင်ပါ။ ဦးသန်းထွန်းလှဆို ပုဏ္ဏားကျွန်းမြို့နယ် ဗုဒ္ဓကျေးရွာက ဖြစ်ပနာ 2019 ခုနှစ်က ရွာအနောက်ဘက် တောင်တန်းမှာ ထင်းရှာဖို့ လာရေအချိန် မြေမြှုပ်မိုင်း နင်းမိပနာ ညါဘက်ကရာ ဆုံးရှုံးခသူ ဖြစ်ပါရေ။ ယင်းအပြင် DMG ၏ သုတေသနစာတမ်း အချက်အလက်တိအရ ထိခိုက်ဒဏ်ရာရရှိခရေ ဖြစ်စဉ်၏ 49 ရာခိုင်နှုန်းကျော် နေအိမ်နန့် အနီးအနားတိမှာ ဖြစ်ပီးကေ ကျန် 51 ရာခိုင်နှုန်းကတော့ တောတောင်နန့် တခြားနေရာတိမှာ ဖြစ်တေလို့ ဖော်ပြထားပါရေ။ ထိခိုက်ဒဏ်ရာရသူတိထဲမှာ တောင်သူတိနန့် တောတောင်ကို အမှီပြု လုပ်ကိုင်စားသောက်နီကတ်တေ အခြေခံလူတန်းစားတိ ထိခိုက်မှု အများဆုံး ဖြစ်ပါရေ။ ယင်းချင့်အပြင် မိုင်းနန့် စစ်ကျန်လက်နက်ကြောင့် ကိုယ်ခန္ဓာနန့် ခြေထောက်တိ ဆုံးရှုံးမှု 69 ရာခိုင်နှုန်းထိ ရှိရေလို့ အစီရင်ခံစာမှာ ဖော်ပြထားစွာပါ။ စစ်ကျန်လက်နက်တိကြောင့်နန့် စားဝတ်နေရေးတိက ပိုလို့ ကျပ်တေဆို နာနေရမှာ။ ဒါပစဘောလေ ညနေမှာ လောက်ရပေါက်ဖို့ လောက်မသိ မပေါက်လို့ မသိဆိုလို့ လောက်ရှောင်စိတ်မရှိဆို စားဝတ်နေရေးဆို ပိုလို့ ကျပ်တေပါ။ ညနေနာ အခက်အခဲရှိပါ။ ယင်းအတွက်နန့် ရခိုင်ဒေသမှာ မြေမြှုပ်မိုင်းနန့် စစ်ကျန်လက်နက်ကြောင့် ထိခိုက်သူတိကျော် စိတ်ပိုင်းဆိုင်ရာ ထိခိုက်မှုတိကြောင့် စိုးရိမ်ပူပန်သူ 17 ရာခိုင်နှုန်းနန့် အိပ်မပျော်ရေ ပြဿနာကို ခံစားနေရသူ 14 ရာခိုင်နှုန်းအထိ ရှိရေလို့ ရေးသားထားစွာပါ။ ယင်းချင့်အပြင် နာတာရှည် ကိုယ်လက်နာကျင်မှု ခံစားရသူ 31 ရာခိုင်နှုန်း၊ လှုပ်ရှားသွားလာရ ခက်ခဲသူ 19 ရာခိုင်နှုန်းအထိ ရှိနီစွာကို တွေ့ရပနာ ထိခိုက်သူတိ၏ 84 ရာခိုင်နှုန်းကျော် ထိခိုက်မှုဖြစ်ချိန် ဆက်သွယ်ရဖို့ နေရာတိကို မသိစွာအပြင် အရေးပေါ် အသက်ကယ်နိုင်ဖို့ သတင်းအချက်အလက်တိ ကင်းမဲ့နီရေလို့ ဖော်ပြထားပါရေ။ တိုက်ပွဲပြင်းထန်နီရေ ရခိုင်ပြည်မှာ မြေမြှုပ်မိုင်းနန့် စစ်ကျန်လက်နက် အန္တရာယ်ကြောင့် အသက်မွေးဝမ်းကျောင်းလုပ်ငန်းတိ ထိခိုက်နီစွာအပြင် သေဆုံးဒဏ်ရာရသူတိ မကြာမကြာ ရှိနီစွာကြောင့် မိုင်းရှင်းလင်းရေးလုပ်ငန်းတိ လုပ်ဆောင်ပီးဖို့ တောင်းဆိုနီကြပါရေ။ ဂွမြို့ကို ရေပြင်ကနေ ထိုးစစ်ဆင်ဖို့ စစ်ကော်မရှင် အကြိမ်ကြိမ် ကြိုးပမ်းနီပါရေ။ ရခိုင်ပြည် တောင်ဘက်အစွန်ဆုံး ဂွမြို့ကို ရေပြင်ကနေ စစ်ကော်မရှင်က ထိုးစစ်ဆင်ဖို့ အကြိမ်ကြိမ် ကြိုးပမ်းနီပြီးကေ ဂွကမ်းရိုးတန်းတစ်လျှောက်ကို လက်နက်ကြီး ပစ်ခတ်မှုတိ နေ့စဉ် ပြုလုပ်နေရေလို့ ဒေသခံတွေက ပြောကြပါတယ်။ အခုပိုင်း စစ်ကော်မရှင်က ပင်လယ်ပြင် နေပြင်ကနေပြီးကေ လက်နက်ကြီးတိနန့် ဂွမြို့နယ် ကမ်းရိုးတန်းတစ်လျှောက် ပစ်ခတ်မှုတိ လုပ်ဆောင်လာရေအတွက်နန့် ကမ်းခြေအနီး ကျေးရွာတွေက ဒေသခံတိစွာ အသက်အန္တရာယ် လုံခြုံမှု ကင်းမဲ့နီကတ်စွာလည်း ဖြစ်ပါတယ်။ လက်ရှိ ဂွဒေသခံတိစွာ စစ်ကော်မရှင်က ထိုးစစ်ဆင်လာမှုတိ လုပ်ဆောင်လာဖို့လား ဇာနေရာကို ထပ်မံစစ်ဘေးရှောင်ရဖို့လဲ စတဲ့ စိုးရိမ်စိတ်တိနန့် နေထိုင်နေကြရတယ်လို့ ပြောဆိုခဲ့ပါတယ်။ တစ်ဖက်မှာ စစ်ကော်မရှင်နေဗီတိက ပင်လယ်ကမ်းခြေပြင်တစ်ကြော သွားလာလှုပ်ရှားမှုတိနန့်အတူ လက်နက်ကြီးတိနန့် ပစ်ခတ်နေရေအတွက်နန့် ဒေသခံ ရေလုပ်သားတိမှာ ငါးဖမ်းလုပ်ငန်း မလုပ်နိုင်ဘဲ စားဝတ်နေရေး ကျပ်တည်းမှုကိုပါ ရင်ဆိုင်နေကြရစွာလည်း ဖြစ်ပါရေ။ ရွေးကောက်ပွဲ နီးလာစွာနှင့်အမျှ စစ်ကော်မရှင်စွာ ရခိုင်က အာရက္ခတပ်တော် ထိန်းချုပ်ထားရေ မြို့နယ်တိကို ထိုးစစ်ဆင်နေဖို့ နည်းမျိုးစုံနှင့် အသည်းအသန် ကြိုးပမ်းနေစွာလည်း ဖြစ်ပါရေ။ တဆက်တည်းမှာပါ စစ်ကော်မရှင်စွာ AA ထိန်းချုပ်ထားရေ မြို့နယ်တိကို လက်နက်ကြီး လေးကြောင်းနှင့် ပန်းလေးပန်း နီပီတိကနေပြီးကေ ပစ်ခတ်ပြီးကေ စစ်ရေးအရ တိုက်ခိုက်မှုတိကို လုပ်ဆောင်နေစွာလည်း ဖြစ်ပါရေ။ စစ်ကော်မရှင်က စစ်ဘက်အရပ်ဘက် မခွဲခြားဘဲ အရပ်သားနေထိုင်ရေ နေရာတိကိုပါ ဦးတည်ပစ်မှတ်ထား တိုက်ခိုက်နေရေအတွက်နှင့် ထိခိုက်သေဆုံးရေ လူဦးရေစွာလည်း မြင့်တက်လာနေပါရေ။ ပြီးခဲ့ရေ နိုဝင်ဘာလ 28 ရက်နေ့က ကျောက်တော်မြို့နယ် ကောင်ဖြိုကျေးရွာကို ပေါင် 500 ဗုံးတစ်လုံးနှင့် ကြဲချခဲ့ရေအတွက်နှင့် ရွာသား ခုနစ်ယောက် သေဆုံးပြီးကေ နောက်ထပ် 10 ယောက်ထက်မနည်းလည်း ဒဏ်ရာရရှိလာပါရေ။ လက်ရှိ စစ်ကော်မရှင်က ဂွမြို့နယ်ကို ဦးတည်ပြီး ဧရာဝတီတိုင်းဘက်ကနေတဆင့် ထိုးစစ်ဆင် တိုက်ခိုက်လာရေအတွက်နှင့် သာပေါင်း၊ ပုသိမ်၊ ရွှေသောင်ယံနှင့် မကျီးဇံကျေးရွာအနီးတို့မှာ အာရက္ခတပ်တော် ပူးပေါင်းတပ်တိနှင့် တိုက်ပွဲပြင်းထန်နေကြစွာလည်း ဖြစ်ပါရေ။ ရှေးဟောင်းအမွေအနှစ်တိ မပျက်စီးစေဖို့ ULA က ထိန်းသိမ်းမှုတိ လုပ်ဆောင်နေပါရေ။ ရခိုင်ပြည် ရှေးဟောင်းမြို့ နေပြည်တော် မြောက်ဦးမြို့မှာရှိပေ ရှေးဟောင်းအမွေအနှစ်တိကို အာရက္ခပြည်သူ့အစိုးရက ထိန်းသိမ်းစောင့်ရှောက်မှုတိ လုပ်ဆောင်နေရေလို့ မြို့ခံတိဘက်က သိရပါရေ။ လက်ရှိ မြောက်ဦးမြို့မှာရှိပေ ရှေးဟောင်းဘုရားပုထိုးတိကို သန့်ရှင်းရေးလုပ်စွာ ကျိုးမြောင်းတိကို စနစ်တကျ ဆေးဖို့စွာတိအပြင် ရှေးဟောင်းနေရာတိကို မူလအနေအထားတိုင်း သန့်ပြန့်အောင် ပြုလုပ်နေရေလို့ မြို့ခံတိနှင့် ULA နှင့် နီးစပ်တေလူတိက ပြောဆိုခဲ့ပါရေ။ မြောက်ဦးက ရှေးဟောင်းယဉ်ကျေးမှု အဆောက်အအုံအချို့နှင့် ဘုရားပုထိုးတိ ရှေးဟောင်းပစ္စည်းတချို့ကတော့ကေ စစ်ကော်မရှင်ရဲ့ လေကြောင်းတိုက်ခိုက်စွာတိကြောင့် ထိခိုက်ပျက်စီးမှု အများကြီး ရှိခဲ့ပါရေ။ ယကလေသော့ လက်ရှိမှာ ULA က ဆက်လက် မထိခိုက်မပျက်စီးစေဖို့ ထိန်းသိမ်းနေစွာ ဖြစ်တယ်လို့ သိရပါရေ။ ယချောအပြင် မြောက်ဦးမြို့တွင်းက လမ်းဧရိယာ သတ်မှတ်ထားရေ အကျယ်အဝန်းတိုင်း ရှိစေဖို့အတွက်လည်း ကျူးကျော်တိုးချဲ့ဆောက်ထားခဲ့တဲ့ နေအိမ်ဆိုင်ခန်းတိကို နောက်ဆုတ်ပေးဖို့ သတိပေးစွာတိလည်း လုပ်နေရေလို့ မြို့ခံတိက ပြောဆိုခဲ့ပါရေ။ ရခိုင်ပရော်မိူင်းစိုးမွေ တည်ထောင်ခဲ့ရေ မြောက်ဦးမြို့မှာ ရှစ်တောင်၊ ကိုးတောင်၊ တုတ်ကင်းသိမ်၊ လေးမျက်နှာ၊ မင်းငါးပါး စရေ ရှေးဟောင်းပုထိုးတော်ကြီးတိ၊ ရှေးခေတ် ဗိသုကာလက်ရာတိ အပါအဝင် နန်းတော်ရာကုန်း၊ မြို့ရိုးတံတိုင်းတိ၊ ခံတပ်တိ၊ ကျောင်းတိမှာလည်း ထင်ရှားပါရေ။ လက်ရှိမှာတော့ကေ မြောက်ဦးမှာ ရှေးဟောင်းရေစီးရေလာစနစ်အဖြစ် အသုံးပြုခဲ့ရေ ကျောင်း၊ ရေမြောင်း၊ ဆည် စရေနေရာတိမှာ မြေဖို့ပြီးကေ နေအိမ်တိ ဆောက်လုပ်နေစွာတိအပြင် ချောင်းတိမှာလည်း အိမ်သာပိုက်တိ အမှိုက်တိကို စွန့်ပစ်စွာတိ ဆက်ပြီးကေ ရှိနေပါသေးရေ။ ယွအတွက်ကြောင့် လက်ရှိ အာရက္ခပြည်သူ့အစိုးရအနေနဲ့ ထိန်းသိမ်းမှုတိကို တဆင့်ချင်း တိုးမြှင့်လုပ်ဆောင်ပေးဖို့ ရခိုင်လူငယ်တိက တောင်းဆိုနေခဲ့ပါရေ။ မြောက်ဦးမြို့စွာ ရခိုင်လူမျိုးတိအပြင် မြန်မာနိုင်ငံရဲ့ အထင်ကရနေရာတစ်ခုလည်း ဖြစ်တေပိုင် ရခိုင်လူမျိုးတိရဲ့ ဂုဏ်ယူစရာ ရှေးဟောင်းအမွေအနှစ်တစ်ခုလည်း ဖြစ်ပါရေ။ မြောက်ဦးဒေသကို ယူနက်စကို ဝင်ရောက်နိုင်ရေးအတွက် အဆိုပြုလွှာမူကြမ်းကို 2019 ခုနှစ် စက်တင်ဘာလမှာ ပြင်သစ်နိုင်ငံ ပါရီမြို့ ယူနက်စကို World Heritage Center ကို တင်သွင်းခဲ့ပြီးကေ 2021 ခုနှစ် ဒီဇင်ဘာ 30 နေ့မှာကျကေ အဆိုပြုလွှာမူချောကို တင်သွင်းနိုင်ခဲ့ကေလေ့ 2023 ခုနှစ် တိုက်ပွဲတိကြောင့် လုပ်ငန်းစဉ်တိ ရပ်တန့်နေပါရေ။ အမျိုးသမီးတိအပေါ် အကြမ်းဖက်မှု ရပ်တန့်ရေးလှုပ်ရှားမှု AA ထိန်းချုပ်နယ်မြေတိမှာ ပြုလုပ်နေပါရေ။ အမျိုးသမီးတိကို အကြမ်းဖက်မှု ရပ်တန့်ရေး စစ်ခရတာ လှုပ်ရှားမှုကို ဒေသတွင်း လူမှုအဖွဲ့အစည်းတချို့က ဦးဆောင်ပနာ အာရက္ခတပ်တော် ထိန်းချုပ်ထားတဲ့ ရခိုင်ပြည် လွတ်မြောက်နယ်မြေတိမှာ ပြုလုပ်နေတယ်လို့ သိရပါတယ်။ နှစ်စဉ် နိုဝင်ဘာ 25 ရက်ကနေပနာ ဒီဇင်ဘာ 10 ရက်အထိ ပြုလုပ်ရေ အမျိုးသမီးအပေါ် အကြမ်းဖက်မှု ပပျောက်ရေးနေ့ ကမ္ဘာလုံးဆိုင်ရာ စစ်ခရတာ လှုပ်ရှားမှုမှာ ပါဝင်နေစွာလို့ သိရပါတယ်။ ယင်းလှုပ်ရှားမှုမှာ ရခိုင်ဒေသအတွင်းမှာ နေထိုင်ကြတဲ့ စုံလင်ကွဲပြားတဲ့ ရခိုင်၊ မွတ်စလင်၊ ရှမ်း စတဲ့ လူမျိုးတိလည်း ပါဝင်တယ်လို့ ဆိုပါတယ်။ Women Generation လူမှုကွန်ရက်စာမျက်နှာမှာ စစ်ခရတာ လှုပ်ရှားမှု ရည်ရွယ်ချက်စွာ အရွယ်ရောက်ပြီးသား အမျိုးသမီးတိနဲ့ အရွယ်မရောက်သေးတဲ့ အမျိုးသမီးတိကို ကျူးလွန်နေကြတဲ့ နည်းမျိုးစုံ အကြမ်းဖက်မှုတိကို ပပျောက်စေဖို့ အသိပညာပေး နှိုးဆော်စွာ ဖြစ်တယ်လို့ ဖော်ပြထားပါတယ်။ လက်ရှိ ရခိုင်ပြည်အတွင်းမှာ စစ်ရေးပဋိပက္ခတိကြားမှာ အမျိုးသမီးတိစွာ လိင်ပိုင်းဆိုင်ရာ အကြမ်းဖက်ခံရမှုအပြင် စစ်ကောင်စီ၏ လေကြောင်းလက်နက်ကြီးနှင့် ဒရုန်းပစ်ခတ်မှု စတဲ့ အသက်အန္တရာယ် အကြမ်းဖက်မှု နည်းမျိုးစုံကို ကြုံတွေ့နေကြရစွာ ဖြစ်ပါတယ်။ ရခိုင်ပြည်အတွင်း စစ်ရေးအကျိုးဆက်တိကြောင့် ကြုံတွေ့နေကြရတဲ့ ကုန်ဈေးနှုန်းမြင့်တက်မှု၊ အလုပ်အကိုင်ရှားပါးမှု၊ ဝင်ငွေနည်းပါးမှုတိကြောင့် မိသားစုစားဝတ်နေရေး ကျပ်တည်းမှု အများဆုံးကြုံရတဲ့ကာလ ဖြစ်တဲ့အတွက် အိမ်တွင်းအကြမ်းဖက်မှုတိလည်း အမျိုးသမီးတိအတွက် ပိုမိုကြုံတွေ့လာရတယ်လို့ ဆိုပါတယ်။ ယင်းအပြင် စစ်ဘေးရှောင်စခန်းက အမျိုးသမီးအများစုစွာ လိင်ပိုင်းဆိုင်ရာ အကြမ်းဖက်မှုနှင့် လုံခြုံရေးပိုင်းဆိုင်ရာ အခက်အခဲတိကိုပါ အရင်ထက် ပိုမိုကြုံတွေ့လာကြရတယ်လို့လည်း စစ်ဘေးရှောင်တို့က ပြောဆိုထားပါတယ်။ အာဏာသိမ်းပြီးနောက်ပိုင်း မြန်မာနိုင်ငံမှာ မညီမျှမှုတိ ပိုမိုနက်ရှိုင်းလာပနာ ပဋိပက္ခနှင့် ဆက်နွယ်တဲ့ လိင်ပိုင်းဆိုင်ရာ အကြမ်းဖက်မှု၊ အဓမ္မခိုင်းစေမှု၊ ဒီဂျစ်တယ် မဖွယ်မရာပြုမှုတိ တိုးလာနေပနာ အမျိုးသမီးတိစွာ နေရပ်စွန့်ခွာမှု၊ ဖမ်းဆီးထိန်းသိမ်းမှုနှင့် နှိပ်စက်ခံနေရမှုတို့ကို ကြုံတွေ့နေကြရတယ်လို့ အမျိုးသမီးအသိုင်းအဝိုင်းက ပြောဆိုထားကြစွာလည်း ဖြစ်ပါတယ်။ ရပ်ရွာရပ်က မပျောက်ကွယ်ဖို့ စွဲတန်နီရေ မျိုအမျိုးသမီးတိအကြောင်းကိုလည်း တင်ဆက်ပီးလိုက်ဖို့ ဖြစ်ပါရေ။ ရောင်စုံခရီမြင်တိကြားမှာ ခရီဆန်ထိုင်ပနာ အလုပ်ရှုပ်နေသူကတော့ကာ အသက် 40 အရွယ် ဒေါ်ခိုင်နွယ်ဦး ဖြစ်ပါတယ်။ သူမဇာ မျိုလူမျိုးဖြစ်ပြီးကေ ရခိုင်ပြည် ကျောက်တော်မြို့နယ်က ကျေးရွာတစ်ခုမှာ နေထိုင်စွာပါ။ သူမဇာ ဒေရပ်ရွာရပ်ကန်းထဲ လုပ်တေ အတတ်ပညာကို ဆယ်ကျော်သက်အရွယ်ကပင် သင်ယူတတ်မြောက်ခစွာ ဖြစ်ပြီးကေ ဒေကနေ့အထိ မိသားစုဝင်ရေးအတွက် အဓိကထားလို့ အသက်မွေးဝမ်းကြောင်း ပြုလာခစွာပါ။ အထည်တစ်ခု ဖြစ်လာဖို့ ခက်ခက်ခဲခဲ လုပ်ကိုင်ရတဲ့ အကြောင်းကိုလည်း ဒေါ်ခိုင်နွယ်ဦးက အခုပိုင် ရှင်းပြပါတယ်။ ယကေ ကောက်ခပါ အကျွေးအနေနဲ့တောင်မှ မတတ်နိုင်။ ခရီလို့တောင်မှ လုံးဝ အတုယူဖို့ မလွယ်စွာ အခက်အခဲတိ ရှိ။ ယင်းတိဆိုလို့ရှိကေ ရရှန်ဆိုလေတော့ ပန်းကြိုးကတော့ကာ ကိုယ်လိုချင်အရောင်ကို အသုံးပြုပြီးကေ ရလို့တော့ ရပါရေနော်။ ယကေလေတော့ ကောင်းကောင်းခစွာ ရှိပါရေ။ အခု အသုံးပြုစွာတော့ကာ ပန်းအမျိုး 40၊ 50 ထားကို ရှိပါဖို့ မဟုတ်ပါ။ ဒေရပ်ရွာရပ်ကန်းထဲတိကို ပြည်တွင်းပြည်ပမှာ နေထိုင်ကတ်တေ မျိုလူမျိုးတိအပါအဝင် ရခိုင်ကို လာလည်ကတ်တေ နိုင်ငံခြားသားတိက အဓိက ဝယ်ယူကတ်ပြီးကေ ဝတ်စုံတစ်စုံကို အမျိုးအစားအလိုက် မြန်မာဖက်သာ 2 သိန်းကနေ 4 သိန်းဝန်းကျင်အထိ ဈေးနှုန်းမြှင့်ခပါတယ်။ ယကေလေ ဒေနေ့မှာတော့ကာ ဝတ်စုံတစ်စုံစာကို အများဆုံး ဖက်သာ 1 သိန်းခွဲဝန်းကျင်လောက်ရာ ပေါက်ဈေး ဟိနေရေပိုင် ရပြီးသားအထည်တိကိုလည်း ဝယ်လိုအားမရှိလို့ ပြောပါတယ်။ ဒေါ်ခိုင်နွယ်ဦး နီရေကျေးရွာမှာ ရပ်ကန်းပညာနဲ့ အသက်မွေးဝမ်းကြောင်း ပြုနေကတ်တေ နောက်ထပ် အမျိုးသမီးတိလည်း ဟိနေပါသေးရေ။ သူကတော့ကာ ဒေါ်ချိုချိုဝင်း ဖြစ်ပြီးကေ ရပ်ကန်းသည်တိ၏ အရင်ကာလနဲ့ လက်ဟိကာလ၏ စိန်ခေါ်မှု အခြေအနေတိကို အခုပိုင် ရှင်းပြပါတယ်။ အရင်တုန်းက ခေတ်ခံ အငယ်ရှိတစ်ခါ ခေတ်ခံ ရှိပါ။ ယခေတ်ခံတစ်ခါကို 300 နှုန်းနဲ့ ဝယ်ရ။ အရင်တုန်းကဆိုရင် အခုဆိုရင် 3000 နှုန်းနဲ့ တစ်ခါကို ဝယ်ရပါ။ တစ်ခါဆိုရင်လည်း အနည်းရှည်ဝင်ပါ။ ခရီပြီးကေ ရပ်ကန်းတစ်ထည်ကိုဆိုလည်း အခါ 10 ကျော် 15 ခါလောက် ဝင်စွာတေ အထည်တိ ရှိပါလို့။ ဝယ်ရဖို့ဆိုက ကျောက်တော်မှာ ကျွန်က အနည်းရှည်လောက်ဆိုဖဲလို့ ကျောက်တော်ကနေ ဝယ်ပါ။ ကျောက်တော်မှာလည်း တစ်ခါတစ်ခါ ရှာလို့မရပါ။ အရင်ဆိုကေ ပေါ့ပေါ့ကက ဝယ်ရပါ။ အခုအချိန်မှာက ခရီအထည်တိက လုံးဝ ရှာလို့မရပါ။ မျိုလူမျိုးတိစွာ ရခိုင်ပြည်တွင်း ကျောက်တော်၊ မြောက်ဦး၊ ပုဏ္ဏားကျွန်း၊ ဘူးသီးတောင်နဲ့ မောင်တောမြို့နယ်တိမှာ အများစု နေထိုင်ကတ်ပြီးကေ လူဦးရေ 4 သောင်းကျော် ဟိရေလို့ သိရပါတယ်။ သူတို့တိစွာ တစ်ချိန်က ကိုယ့်၏ ရပ်ရွာဝတ်စုံကို နေ့စဉ် ဝတ်ဆင်ခကတ်ကေလေတော့ ဒေကနေ့ခေတ်ကာလမှာတော့ကာ ပွဲလမ်းသဘင်တိလောက်ရာ ဝတ်ဆင်ကတ်တေအတွက်ကြောင့် ရပ်ကန်းအတတ်ပညာတိစွာလည်း တဖြည်းဖြည်း ပျောက်ကွယ်လာနေရေလို့ ပြောဆိုကတ်ပါတယ်။ အခုမှ ပုံလို့ရှိစွာ အရှိ ရခိုင်ထဘီ တဲတဲက မျိုမရှိရ အခု။ ခုမှ အသုံးပြုဖို့အတွက် တစ်ထည်နှစ်ထည် တစ်ထည်နှစ်ထည်ပဲ ထားစွာဗျ။ ငါသားသမီးအတွက်လည်း တစ်ယောက် နှစ်ထည်နှစ်ထည် ထားမရှိ။ တပည့်လည်း ရှိရေ။ တပည့် အောင်ကြီး အားလုံး အစုံက ရှိလေ။ ရှိတော့ ရှိကေလည်း မသုံး သူတို့မှာ။ လိုအပ်ခါ လိုဖို့က မငှားရရေအတွက် ပဲ စုထားစွာ။ အခုအချိန်မှာ တစ်ယောက်လည်း မဝတ်ကတ်မနော်။ ခေတ်ဥရီစီကြောင်း ရေလျားမှုအောက်မှာ ဒေါ်ခိုင်နွယ်ဦးကတော့ကာ ဒေရပ်ကန်းထဲတိ ဈေးမရကေလေတော့ ဒေရပ်ရွာအတတ်ပညာ ကိုယ့်ယဉ်ကျေးမှုတိကို မပျောက်ရအောင် ထိန်းသိမ်းလိုရေ ခံယူချက်နဲ့ လုပ်ကိုင်နေစွာလို့ ဆိုပါတယ်။ မျိုလူမျိုးတိ ရပ်ရွာရပ်ကန်းထဲ အတတ်ပညာစွာ ခေတ်ဆန်လာမှုတိနဲ့ ဒေသမတည်ငြိမ်မှုတိအောက်မှာ ယဉ်ကျေးမှုအမွေအနှစ်တိကို မပျောက်ရအောင် ထိန်းသိမ်းလိုရေ အမျိုးသမီးတိ၏ ခံယူချက်လက်ထဲမှာ မှုန်ဝဝနဲ့ ရှင်သန်နေရစွာလည်း ဖြစ်ပါတယ်။ ဒီတစ်ပတ် ကျွန်တော်တို့ DMG က တင်ဆက်တဲ့ ရုပ်သံအစီအစဉ်ဆို ဒီမှာပင် ပြီးဆုံးပါပြီ။ ကြည့်ရှုအားပေးခကတ်တဲ့ မိဘပြည်သူပေါင်းတို့ကို ကျေးဇူးတင်ရှိပါတယ်။ နောက်ပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းတွေနဲ့အတူ ဒီအစီအစဉ်မှာ ပြန်ပြီး ဆုံတွေ့ကြပါမယ်။